ສາມຄົນ. ນີ້ປາກເກຣັດທີ່ຂ້ອຍພານ້ອງມາ ຮອດຕະຫຼາດປາກເກຣັດລະ. ດຽວໄປເຈີກັນທີ່ນົກຄຸກ. ຮອດແລ້ວພີ່ນ້ອງ. ນີ້ ສວຍບໍ່? ມາກັນສາມຄົນ. ໄປ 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 ຂັບລົດ ຂັບ. ບໍ່ມີກັນສັ່ນເດີພີ່ນ້ອງເອີຍ ມັນຊິສັ່ນແດ່. ໄປ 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 ອ້ອຍ. ນີ້ຄົນໄທໃຈດີ. ຈັກຊິຊື້ຫຍັງພີ່ນ້ອງເອີຍ. ໄປ ມີໝູ່ ມື້ນີ້ໝູ່ເຮັດງານນຳກັນ ແລ້ວກະແຟນເພິ່ນທາງຫຼັງ ມານຳກັນສອງຄົນ ສາມຄົນ. ຫຼອດກ່ອນພີ່ນ້ອງເອີຍ ສິວຂຶ້ນຫຼາຍໆ ຈັກແມ່ນສິວຈັກແມ່ນຕຸ່ມ ເຕັມຢູ່. ມີກາງເກງ ກາງເກງພີ່ນ້ອງ ແຕ່ວ່າເສື້ອຂາວໆກໍຢາກໄດ້ຢູ່ ຢາກໄດ້ກາງເກງໂຕນີ້ອະ ແຕ່ວ່າມັນສັ້ນໄປ ຢາກໄດ້ປານໃດ. ໂອ້ຍ ໂອ້ຍ ມັກໂຕໃດ? ໂຕນັ້ນຫັ້ນລາຄາເທົ່າໃດ? ລອງເທົ້າພີ່ນ້ອງ ມື້ນີ້ກໍຢາກຊື້ເກີບແດ່. ຍ່າງມາເລື້ອຍໆ ພີ່ນ້ອງເອີຍ ຄົນກໍບໍ່ຫຼາຍ ຈັກຊິຊື້ອີ່ຫຍັງ. ກາງເກງກໍມີຢູ່ຖືກໃຈນະຊຸດ ແຕ່ວ່າບໍ່ທັນຢາກເບິ່ງຫຼາຍໆ ຮ້ານນະ. ເຂົ້າໄປ cover ເລີຍນະຈ໊ະ. ຍ່າງໄປເລື້ອຍໆ. ງາມບໍ່ຊຸດນີ້ເນາະ? ງາມໃດ໋. ໂອ້ຍ ໃສ ໃສ ໂຕໃດ? ເຈີແລ້ວ ເຈີແລ້ວ ເຈີເສື້ອຖືກໃຈແລ້ວ ເຈີແລ້ວ. ໂອ້ຍ ກາງເກງອັນນີ້ ພີ່ນ້ອງ ຂ້ອຍມັກໃສ່ ມັນໃສ່ສະບາຍ. ນີ້ ເອົາໂຕນີ້ດີກວ່າວະ. 100 ດຽວ. ໂອ້ ຊິເລືອກສີກ່ອນ. ມັນໃສ່ສະບາຍພີ່ນ້ອງ. ໄປໆ ເລືອກກ່ອນເລີຍ. ໄດ້ແລ້ວ ໄດ້ແລ້ວ. ແຮນ ແຮນ ເຫຼືອໂຕໃດກັບ ມັນງາມ ໃສ່ໄປເຂົ້າແສງຈັນ. ຊິໄປຍາມໃດ? ຢ້ານໄດ້ໃສ່ເຮັດງານກ່ອນ. ນີ້ອີ່ມິດໃສ່ນະຍັງງາມ ບໍ່ຈຳເປັນຕ້ອງເຂົ້າແສງຈັນດອກເນາະ. ອັນນັ້ນມັນເຂົ້າເນາະ. ໃສ່ກໍງາມຄືກັນ. ຜ່ານບໍ່? ຜ່ານບໍ່? ຮະ? ບໍ່ຜ່ານ ບໍ່ຜ່ານໂປ ບໍ່ຜ່ານໂປ. ຂ້ອຍບໍ່ຄ່ອຍມັກປານໃດເນາະພີ່ນ້ອງ ເສື້ອຜ້າສະໄຕແນວນີ້. ຂ້ອຍມັກແບບ ຂ້ອຍມັກລຽບໆ ຂ້ອຍມັກແບບ ເຮົາບໍ່ກ້າອີ່ຫຼີ ຊື້ໄປກໍບໍ່ໃສ່. ກຳລັງເລືອກພີ່ນ້ອງ. ງາມ. ແຕ່ກີ້ຂ້ອຍເຄີຍຊື້ຢູ່ໂຕໜຶ່ງພີ່ນ້ອງ ແບບນີ້ ຊື້ໄປຂ້ອຍກໍຖິ້ມຊື່ໆ ຂ້ອຍບໍ່ໃສ່. ຂ້ອຍຊິເບິ່ງເສື້ອແບບຂ້ອຍມັກ ແຕ່ກີ້ເຄີຍມັກ ແຕ່ດຽວນີ້ເຊົາມັກລະ ສະຖານະການປ່ຽນໄປ. ນີ້ເລືອກດິ ສີໃດ? ໂຕຊິເອົາສີໃດຊະ? ແຕ່ສີໃດງາມນະ? ໂຕມັກສີໃດ? ຮູ້. ສີດຳບໍ່? ນີ້ບໍ່? ສີຟ້າບໍ່? ສີດຳບໍ່ມີເງິນ ໃສ່ບໍ່ໄດ້. ມັນໃຫຍ່ບໍ່? ສີນີ້ມັນງາມ ແຕ່ມັນດຸຍອະ. ກໍເອົາໂຕອື່ນຕິ ນີ້ເດ້ໂຕນີ້. ອໍ ບໍ່ແມ່ນເນາະ ນີ້ເດ້ ສີດຽວກັນເລີຍ ນີ້ສີດຽວກັນເລີຍ. ອັນນີ້ມັນມີຂ້າງບົນ ນີ້ມີດຶງຂ້າງລ່າງ. ໂອ້ ຖາມເຂົາຕິເລີຍ ເອົາແບບນີ້. ໄດ້ແລ້ວພີ່ນ້ອງ ຂ້ອຍໄດ້ກາງເກງສອງໂຕ ເກງຂາສັ້ນ ເຫັນບໍ່ ງາມ. ໂອ້ ຂ້ອຍມັກຫຼາຍສຸດ ໃສ່ໄປທ່ຽວທະເລ ໂອ້ຍ ໃສ່ໄປທ່ຽວທະເລ. ຕື່ນແລ້ວ ຕື່ນແລ້ວ. ຍ່າງຕໍ່ພີ່ນ້ອງ ນີ້ເປັນຕະຫຼາດນົກຮູ້ເດີພີ່ນ້ອງເດີ ລືມບອກວ່າຕະຫຼາດອີ່ຫຍັງ ໄປຕະຫຼາດນົກຮູ້. ໂອ້ ກາງເກງ ຢາກໄດ້ຢູ່ກາງເກງແບບນີ້ ແຕ່ວ່າບໍ່ມັກ. ຍ່າງໄປເລື້ອຍໆ ພີ່ນ້ອງ. ອາໄຫຼ່ອ້ອຍ ນີ້ແບບນີ້ກໍງາມພີ່ນ້ອງເອີຍ ທີ່ສຸດງາມໆ ແຕ່ເຂົາໃສ່ນະງາມ ແຕ່ຂ້ອຍໃສ່ນະບໍ່ງາມ. ເຂົາໃສ່ນະເບິ່ງຕິ ບຸນງາມໄປງາມ ບັດເຮົາໃສ່ນະ ຊິຫົວຂວັນຕົວເອງ ບໍ່ໃສ່. ເຂົ້າຊື້ຂອງກ່ອນພີ່ນ້ອງ. ເກີບພີ່ນ້ອງ ເກີບກໍມີແຕ່ເກີບງາມໆ ອະ ແຕ່ເກີບເທ່ໆ. ຕັ້ງໃຈຊິມາຊື້ເກີບແດ່ມື້ນີ້. ໂອ້ ຊິຊື້ເສື້ອເນາະ ງາມເດ້ພີ່ນ້ອງ. ເສື້ອສະໄຕນີ້ຂ້ອຍກໍຍັງມັກ ມັກຄົນໃສ່ ມັກເສື້ອສະໄຕນີ້ຄືກັນ. ໄປ ເຂົ້າໄປຊື້ຊ້ຳ. ຄືຍ່າງໄປຍ່າງມາກໍຫິວເຂົ້າແລ້ວພີ່ນ້ອງເອີຍ ຮູ້ສຶກຫິວລະ. ຍ່າງໄປເລື້ອຍໆ ເນາະພີ່ນ້ອງ ບໍ່ທັນເຈີເສື້ອຖືກໃຈ. ມີກາງເກງຕົວໜຶ່ງ. ໃສ? ມັນຕີໄຊມາຜິດໝົດເລີຍ. ມັນໄມ່ມີຂາຂ້າງເຫລອ? ເພິ່ນເລືອກກາງເກງພີ່ນ້ອງ. ໃຫ້ໜູໄມ່ໄດ້ເຫລອ? ຕັດໃຫ້ໜູໄດ້ໄໝ? ປ້າໄມ່ມີ ມີແຕ່ການໄກຕັດໄດ້ອັນນີ້. ພີ່ນ້ອງເອີຍ ສົ້ງດີໆ ບໍ່ມັກ ເພິ່ນມັກສົ້ງຂາດ ດຽວຂ້ອຍຊິຕັດໃຫ້ກໍໄດ້. ມັນໂຕໃຫຍ່ອະ ໜູເລືອກບໍ່? ນີ້ເອົາແບບໃສ່ແບບນີ້ກ່ອນ ແລ້ວຖ້າເກີດເບື່ອກໍຄ່ອຍຕັດ ມັນກໍຈະ ເອີ ໜູຊອບແບບນີ້. ເທົ່າໄຫຼ່ຄະ? 280 ລົດໃຫ້ເຂົາ 280. ຜ້າດີນະ ມັນເປັນຜ້ານອກ ແຕ່ຕັດໃນເມືອງໄທ ຜ້ານິ້ມ. ສະຫຼຸບເອົາແລ້ວພີ່ນ້ອງ ເບິ່ງເດີ ຊຸດຈັ່ງຊີ້ພີ່ນ້ອງ ຄືຊິພໍດີໂຕຂ້ອຍ ຊຸດເດັກນ້ອຍ. ມັນມີເສື້ອຖືກໃຈຊ້ຳ ໄດ້ກາງເກງສອງໂຕ ຢາກໄດ້ກາງເກງຍືດ ຄົນບໍ່ຄ່ອຍມີພີ່ນ້ອງເອີຍ. ເສດຖະກິດມັນເປັນຈັ່ງໃດບຸ ບໍ່ວ່າມັນເລິກກໍບໍ່ຈັກ. ຍ່າງໄປເລື້ອຍໆ ພີ່ນ້ອງ ທຸກຄົນກໍຊິເຄີຍມາແລ້ວແຫຼະເນາະ. ຊຸດວ່າຍນ້ຳພີ່ນ້ອງ ໂອ້ຍ ໃສ່ໄປວ່າຍທະເລ. ເຄື່ອງສຳອາງ ບໍ່ຢາກໄດ້ຫຍັງດອກ ແຕ່ງໜ້າບໍ່ເປັນ. ໂອ້ຍ ກະ ເປົາ. ເອົາ ຊິເອົາໂຕໃດ? ດຽວຍ່າງໄປເລື້ອຍໆອີກພີ່ນ້ອງ. ໄດ້ຄ່ະ. ມັກລອງເທົ້າບໍ່? ເອີຍ ໂຕນີ້ງາມຫວາ. ເອີຍ ໂຕນີ້ ເອີ ອ້ອຍ ເຮົາມັກແລ້ວນີ້. ເອີ ຫວາ ງາມບໍ່? ງາມ. ເອີ ນີ້ເຮົາຊິເອົາແບບນີ້ແຫຼະ. ນີ້ ສີຂາວ ເຮົາຊິເອົາຄູ່ນີ້ແຫຼະຫວາ. ຈະຕ່າງກັນເຍອະໄໝ 39 ກັບ 38? ໜັກ ໜັກ ບໍ່ມັກລອງເທົ້າໜັກໆແໜັກໆ. ນີ້ ມັກເບົາໆ. ເອີ ນີ້ ໃສ່ສະບາຍ. ໃສ່ກັບຊຸດອີ່ຫຍັງກໍເຂົ້າ. ຄູ່ລະເທົ່າໃດ? 150 ບາດເອງ. ບໍ່ຮ້າຍດອກ ຜົວບໍ່ຮ້າຍດອກເທົ່ານີ້. ເຮົາຊື້ເບິດຫຼາຍເດ້ ເຮົາແຮ່ງເບິດຫຼາຍ. ຢາກເປັນ 37 ອະ. ຫັ້ນແຫຼະ ພໍດີແຫຼະ. ເຮົາຊິໄປໃສ່ຖົງເທົ້າ. ພໍດີແຫຼະອ້ອຍ ເພື່ອມັນໂຕຍ່າງໄປຍ່າງມາ ມັນຊິບອນອອກ ມັນຊິແບນອອກ. ເຮົາເຄີຍໃສ່ເສື້ອ ໃສ່ແລ້ວລອງເທົ້າແບບນີ້ຫະ. ພີ່ນ້ອງເອີຍ ໄດ້ເກີບມາແລ້ວ ໄດ້ຄົນລະຄູ່. ຍ່າງຕໍ່ບາດນີ້ ເກງ ເບິ່ງກາງເກງພີ່ນ້ອງ. ຜົວອ້ອຍຊິເອົາກາງເກງ. ຖາມໄດ້ຄັບຜົມ ເປັນໄງ? ມັນໄມ່ເອັຟມາກຫຼອກ ມັນພໍດີ. ແປັບ ເສື້ອໂຕລະ 10 ບາດ. ເຮົາບໍ່ມີເງິນ. ໂຕລະ 10 ບາດ ພີ່ນ້ອງເອີຍ 10 ບາດເຕັມເບິດ ເຕັມເບິດຊິ. ອຸ້ຍ ບໍ່ ດຽວຂ້ອຍຊິເລືອກກ່ອນ. ຫຼາຍຂະໜາດ 10 ບາດ 10 ບາດ. ໄດ້ເສື້ອໂຕລະ 95 ບາດ ພີ່ນ້ອງເອີຍ. ມີເວລາໃຫ້ເອົາ ເອົາໄດ້ໄໝ? ໄດ້ແລ້ວພີ່ນ້ອງ ສອງໂຕ ໂຕລະ 95 ຄືຫອບເຕັມເລີຍມື້ນີ້ ເບິດຊິ 2000 ແລ້ວ 2000 ແລ້ວ. ມາເອົາເສື້ອຜ້າເລີຍມື້ນີ້ 95 ມີແຕ່ໂຕງາມເລີຍ. ຂ້ອຍເອົາເສື້ອຍືດເນາະພີ່ນ້ອງ ເສື້ອຍືດແບບສະໄຕເສື້ອຍືດທຳມະດາ ບໍ່ມີລາຍ. ຂ້ອຍມັກແບບນີ້ ມັກຍືດຊິວໆ ທຳມະດາ. ໝູ່ກະເຕັມ ຫິ້ວກັນຕ້ອງໆແຕ່ງໆ. ເຂົ້າກະຫິວພີ່ນ້ອງເອີຍ ບໍ່ທັນຢາກກິນ ບໍ່ທັນໄດ້ກິນເຂົ້າຊ້ຳ. ໂອ້ຍ ພີ່ນ້ອງ ລົດ ເຂົາເຮັດລົດຂາຍອະ. ອູ້ ເທ່ຂະໜາດອະ. ເອີ ຂ້ອຍຢາກໄດ້ແນວນີ້ເດ້ ຢາກໄດ້ໄປຂາຍຢູ່ລາວເນາະ. ໂອ້ ເຈັງອະ ຢາກໄດ້ລົດແບບນີ້ເນາະ. ຫຼັງຈາກເລືອກເສື້ອຜ້າພີ່ນ້ອງ ຫາແນວກິນບາດນີ້. ເອີ ຫິວເຂົ້າຫຼາຍ. ໄປກິນໝູກະທະພີ່ນ້ອງ ຈັກຊິກິນຫຍັງ ຍັງຍ່າງຫາຢູ່. ຄົນກໍບໍ່ມີພີ່ນ້ອງເອີຍ ມັນເດິກລະ. ນີ້ເຂົາຊິເປີດເດິກເນາະ ຫາແນວກິນແບບ ມານັ່ງກິນເຂົ້າພີ່ນ້ອງ. ເອົານ້ຳຕົກ ເສັ້ນເລັກໜຶ່ງ ແລ້ວກໍນ້ຳຕົກ. ສະພາບກໍຊິແບບ ເຢັນຕາໂຟ ເປັນຕາໜ້າເບິ່ງ. ຫຼາຍຂະໜາດ. ມີເປັບຊີໄໝ? ມີໂຄກຄັບ. ນ້ຳ ນ້ຳເປົ່າຂວດໜຶ່ງ ໂຄ້ກຂວດເລັກໃຊ່ໄໝ? ມີເລັກໄໝ? ມີ ສາມຢ່າງນະ ມີເຢັນຕາໂຟ ເສັ້ນເລັກ ເອົານ້ຳໂຄ້ກໜຶ່ງ ແລ້ວກໍ ນ້ຳເປົ່າ. ມາກິນກ໋ວຍຕຽວພີ່ນ້ອງ ລໍກັນນະ. ເມື່ອຍພີ່ນ້ອງເອີຍ. ໂອ້ຍ ຍ່າງມາຊື້ດັງເອື້ອຍນະກະດີ ເນາະ. ຊຸດເອື້ອຍນັ້ນງາມເປັນງາມ. ກຸ້ງແໜ້ນສົດ. ຮະ? ເອີ ກຸ້ງຮ້ານນັ້ນເນາະ ເປັນຕາຢາກອະ ຢາກມາກິນບຸບເຟ. ລອຍກະໄດ້. ເລິກອະ ໂອ້ຍ ອຸກໃຈ ຄິວຫຼາຍ. ນ້ຳຕົກນີ້ເປັນເກົາເຫຼົານະຄັບ ຫຼືວ່າ ສຽງເພງ ສຽງເພງພີ່ນ້ອງ. ເອີ ກິນນ້ຳເປົ່າ. ຮ້ານເຂົາຕົກແຕ່ງຮ້ານງາມພີ່ນ້ອງ ຫຼູຫຼາ ຫຼູຫຼາອະລັງການງານສ້າງ ມີກ໋ວຍຕຽວ ມີອາຫານຕາມສັ່ງ ມີຄົບເລີຍຮ້ານນີ້. ເພິ່ງມາກິນຄັ້ງແລກເນາະ ລອງເບິ່ງວ່າແຊບຢູ່ບໍ່. ຂ້ອຍສັ່ງອັນນະ ເຢັນຕາໂຟ ຂ້ອຍມັກກິນເຢັນຕາໂຟ ກຸ້ງແຊ່ນ້ຳປາ ອາຫານເປັນຕາແຊບຂະໜາດ. ກັບເຂົ້າກໍມີ ມີທຸກຢ່າງເລີຍພີ່ນ້ອງເອີຍ. ດຽວເຮົາກໍມາ ດຽວເຮົາລໍເນາະ ລໍເຂົາມາ. ກ່ອນພີ່ນ້ອງ ຄ່ອຍເຈີກັນໃໝ່. ກິນແລ້ວ ຂະນະນີ້ກໍເປັນເວລາທ່ຽງຄືນ. ທ່ຽງຄືນເປະເລີຍ ກິນເຂົ້າເຊົ້າ. ບໍ່ແມ່ນ ບໍ່ແມ່ນອີນັ້ນ ໃສ ອີຊີນນະ ອັນນັ້ນໝູ່ພີ່ເມນັ້ນແຫຼະ ລາວຍ່າງມາຊື່ໆ ມື້ວານນີ້ຫະ ລາວຍ່າງມາຫຼິ້ນກັບພີ່ເມ ບໍ່ແມ່ນພີ່ຊີນ ໂຕບໍ່ເຫັນດອກ ໂຕອາດຊິບໍ່ເຫັນນະ ເຫັນລາວຍ່າງເລາະຕະຫຼາດ ແລ້ວລາວກໍໄປນີ້ ໄປຫາພີ່ເມ ແລ້ວເຂົາກໍຖາມຫາ ຖາມສີຜົມລາວແຫຼະ ທຳມາຍັງໄງ ອະໄລຍັງໄງ ລາວກໍວ່າລາວອາດຊິເພິ່ງເຮັດມາແລ້ວນະ ຜົມສັ້ນໆນະ ຜົມແບບໂຕນີ້ແຫຼະ ຍາວກວ່າໂຕໜ້ອຍໜຶ່ງ ລາວເຮັດສີແບບເຮົາຢາກໄດ້ເລີຍອະ ງາມໆ ແຕ່ລາວເປັນຄົນດຳໆ ຄົນດຳ ບໍ່ດຳແຮງ ແຕ່ດຳແບບດຳໜ້ອຍໜຶ່ງອະ ສີແບບມັນກໍອອກມາແບບເທ່ໆ ເຮົາເຫັນ ແລ້ວເຮົາຊິເຮັດສີນັ້ນ ເຮັດແບບຍາວ ເບິດຍາວໄປເລີຍ ແລ້ວກໍຊິຕັດຕົງ ເອີ ຈະແຍກ 177 ບາດ ແຍກ ມີຂອງມີໂຄ້ກ ມີນີ້ສອງ ອອກຈາກຮ້ານແລ້ວພີ່ນ້ອງ ແມ່ຮ້ານກ໋ວຍຕຽວເຮົາເປັນຕາຮັກອີ່ຫຼີ ດຽວຊິເມືອກິນອີ່ມແລ້ວ. ຕອນນີ້ຂະນະນີ້ເປັນເວລາທ່ຽງຄືນກວ່າໆແລ້ວເນາະພີ່ນ້ອງ ບໍ່ເລິກປານໃດ ຄົນບໍ່ຫຼາຍປານໃດ ເອີ້ນແທັກຊີກ່ອນ ໄປ. ຂະນະນີ້ເຮົາກໍລໍແທັກຊີຫາ ບໍ່ທັນເຫັນວີ່ແວວຊິມາ ລໍ ລໍ ອັນນີ້ກໍບໍ່ວ່າງ ອັນນີ້ກໍບໍ່ວ່າງ ຄ່າແທັກຊີຫາຍາກໃດ໋ ແທັກຊີຄືຫາຍາກແທ້ເນາະ ຕອນເດິກໆນີ້ ແທັກຊີບໍ່ວ່າງເລີຍ ອັນນີ້ກໍບໍ່ວ່າງ ພີ່ນ້ອງເອີຍ ຊິໄດ້ເມືອຈັກເທື່ອຢູ່ບໍ່ນີ້ ຢູ່ຝັ່ງນະ ນະ ຊິມີຄົນຢູ່ອະ ປະ ມີຕຳຫຼວດ ມີຕຳຫຼວດເນາະ ແນ່ ເຫັນບໍ່? ມັນກໍບໍ່ວ່າງອະ ມາຝັ່ງນີ້ມັນກໍບໍ່ວ່າງແລ້ວອະ. ໄປ ເຮົາໄປຖ້າຝັ່ງນະ. ໂອ້ຍ ແທັກຊີບໍ່ມີ. ຮອດແລ້ວພີ່ນ້ອງ. ຕອນນີ້ມາຫ້ອງໝູ່ກ່ອນເນາະ ມາເອົາລົດ. ວ້າຍ ເມື່ອຍຫຼາຍພີ່ນ້ອງເອີຍ ເມື່ອຍຂະໜາດ. ເມື່ອຍ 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 ເມື່ອຍ. ຝາກກົດໄລກົດຕິດຕາມໃຫ້ສາວລາວເດີຈ້ະ ເພື່ອເປັນກຳລັງໃຈໃຫ້ສາວລາວໃນການທຳຄລິບຕໍ່ໆໄປ. ຂອບຄຸນ ແລະ ຂອບໃຈທຸກຄົນທີ່ເຂົ້າມາເບິ່ງ ທີ່ມາຊົມຄລິບນີ້ເດີຈ້ະ. ສະບາຍດີເດີພີ່ນ້ອງ ບາຍບາຍ ບາຍບາຍ ຈົບຄລິບ.